ທາງລູກເພິ່ນນັ້ນກະໄດ້ ເອີ້ນພໍ່ແມ່ເຮົາມາກິນ. ເພິ່ນຂາຍຫຍັງນີ້? ບໍ່ໄດ້ຍິນລະສຽງລູກໂຕ ໂພດໂພແທ້ນໍນີ້. ຂໍອະນຸຍາດເດີ ມາລຳຂໍເງິນຂໍເຂົ້າສານ ໄປລ້ຽງຄົນປ່ວຍຕິດຕຽງ ຂໍອະນຸຍາດອີ່ພໍ່ອີ່ແມ່ເດີຈ້າ. ມີແຕ່ໂສກີເສົ້າ ຂໍເຂົ້າກິນຮອດບໍ່ແບ່ງ. ດຽວບໍ່ຕຽງໃຫ້ເດີ. ຮູ້ວ່າແມ່ຫິວແຮງ ຈົນເຈັບທ້ອງຈ່ອຍໆ ລູກຂອງຂ້ອຍຮອດບໍ່ມາ. ບໍ່ຕຽງ ໃຫ້. ຂອບຄຸນເດີຈ້າ ຂໍໃຫ້ສຸຂະພາບແຂງແຮງ ຢ່າເຈັບຢ່າຈົນເດີ ລ້ຽງຜູ້ປ່ວຍຕິດຕຽງ ຊ່ອຍກັນກຸສົນຫຼາຍໆເດີຈ້າ. ໂອ້ ລູກຈາ ມານດາມາເຖິງແລ້ວ. ສຽງເພິ່ນມ່ວນແຮງ. ໂອ້ ລູກແກ້ວ ຍອດດວງໃຈກໍໄມ່ເຫັນ. ຂອບຄຸນອີ່ແມ່ເດີຄ່ະ ສຸຂະພາບແຂງແຮງ ຢ່າເຈັບຢ່າຈົນເດີ. ຮູ້ໄໝນໍ ວ່າຕອນນີ້ແມ່ລຳເຄັນ ທີ່ມອງເຫັນລູກຄົນອື່ນສະອື່ນສວຍ ຍອດດວງຕາດວງໃຈໄມ່ເປັນຫ່ວງ ເຈົ້າຄືດວງໃຈແມ່ຊ່າງແປຜັນ ລູກຂອງແມ່ຕອນນີ້ຢູ່ໄຫນກັນ ແມ່ເຈົ້ານັ້ນຈະເປັນລົມມືໂຄມດິນ. ຂອບຄຸນເດີຄ່ະ ຂໍໃຫ້ສຸຂະພາບແຂງແຮງ ຢ່າເຈັບຢ່າຈົນເດີຄ່ະ. ຂອບຄຸນຫຼາຍໆ ຂອບຄຸນ. ຢູ່ບ້ານແຄນດາມ ເຮືອນດຽວຕິດດຽວສອງ ຜູ້ໜຶ່ງເປັນມະເຮັງລຳໄສ້ ຜູ້ໜຶ່ງເປັນເສັ້ນເລືອດ. ຂອບຄຸນເດີຄ່ະ ຂອບຄຸນກຸສົນຫຼາຍໆເດີຄ່ະ. ຈັກຊິກິນໃສເດ ເດີນໂຊຊາ ດອກໂຊເຊ ປານຂອງເກ ບໍ່ມີຄ່າ. ໂອ້ ສຽງດີແຮງ. ເອົາ ລູກຄິດວ່າເປີດແຜ່ນເອົາ. ໂອ້ ສຽງເຮົາເອງ. ໂອ້ ລ້ຽງຜູ້ປ່ວຍຕິດຕຽງ ຂໍກິນນະ. ລ້ຽງ ຂໍຊື່ໆ ແລ້ວກໍມາຮ້ອງເພງມາລຳໃຫ້ຟັງຈັ່ງຊີ້ນະ. ໂອ້ ກໍດີເນາະ ສຽງລາວກໍດີ ລາວກໍບໍ່ແມ່ນວ່າເລາະຂໍລາໃດ. ລາວກໍສູ້ຊົນດ້ວຍສຽງລາວຄືກັນ. ຜູ້ປ່ວຍຕິດຕຽງສອງຄົນ ໂອ້ ບໍ່ແມ່ນ ລູກເຕົ້າພີ່ນ້ອງລາວແຫຼະ ພໍ່ແມ່ລາວລະວ່າ ໜ້າຈະຜູ້ເຖົ້າຜູ້ແກ່ຫັ້ນແຫຼະເນາະ. ໂອ້ ແຕ່ສຽງລາວດີແຮງ. ລູກຄິດວ່າອັນເປີດແຜ່ນ ອັນເປີດອີ່ຫຍັງເອົາ. ຄິດວ່າເປີດ ນັ້ນແຫຼະ ມັນໄດ້ສຽງຕົວເອງ. ເຮົາກໍເລີຍອັນຊ່ອຍບໍລິຈາກໄປໃຫ້ເພິ່ນ. ເອົາແຕ່ເງິນ ເອົາແຕ່ສອງຄົນກໍໃຫ້ເງິນ ແລ້ວແຕ່ເນາະ ເຂົ້າກໍໄດ້. ຜູ້ມີສ່ຳໃດສ່ຳໜຶ່ງກໍຊ່ອຍກັນພີ່ນ້ອງ ຊ່ອຍກັນ ຜູ້ເລັກຜູ້ນ້ອຍ ຜູ້ຮ້ອຍຜູ້ພັນ ສັງຄົມເຮົາກໍຈັ່ງໜ້າຢູ່ເນາະ. ຖ້າວ່າມັນເປັນສິ່ງທີ່ເປັນຕາຊ່ອຍກໍຊ່ອຍເນາະ ຄືຜູ້ຍິງຄົນໜຶ່ງແບບຊີ້ ແລ້ວລ້ຽງຜູ້ປ່ວຍຕິດຕຽງປະມານຄົນ ໂອ້ ລຳບາກແຮງເດ້ພີ່ນ້ອງ. ຢາກ ສົມມຸດວ່າ ໄປເຮັດງານກະ ຄັນເຮັດງານກະ ຖ້າເຮັດງານປຶບນີ້ ຄືບໍ່ມີເວລາດູແລລະ ຊິບໍ່ມີເວລາດູແລຜູ້ປ່ວຍແນ່ນອນລະ. ແຕ່ວ່າສຽງເພິ່ນດີແຮງ ແຕ່ກໍມີຄົນໄຫ້ຫຼາຍຢູ່ເດ້ລະ ເດ້ ໄປທາງນັ້ນກະ ກະເປັນກຸສົນພີ່ນ້ອງເອີຍ ມີຫຍັງກະບິແບ່ງປັນກັນ ຜູ້ເລັກຜູ້ນ້ອຍເນາະ ບ່າວຕຽງກະຍັງຢູ່ທີ່ປະເທດໄທຢູ່ພີ່ນ້ອງ ກະຊ່ອຍກັນເລັກໆນ້ອຍໆ ກະບໍ່ເປັນຫຍັງເນາະ ກະເຫັນນ້ຳຈິດນ້ຳໃຈແບ່ງປັນກັນ ບໍ່ວ່າຈະຢູ່ລາວຢູ່ໄທກະຊ່ອຍເຫຼືອກັນໄປ. ຜູ້ທີ່ຕົກທຸກໄດ້ຍາກເນາະ ເຂົາເຈົ້າກໍບໍ່ໄດ້ຢາກເປັນແບບຊີ້ດອກ ແຕ່ວ່າໃນເມື່ອມັນເປັນແລ້ວກໍມັນເລືອກເກີດບໍ່ໄດ້ເນາະ ຄົນເຮົາ ເຮົາພໍມີຢູ່ມີກິນເລັກໆນ້ອຍໆ ກໍຊ່ອຍໆກັນໄປ ສັງຄົມຈັ່ງໜ້າຢູ່ພີ່ນ້ອງ ເກື້ອກູນ ເພາະວ່າຄືບ່າວຕຽງບໍ່ໄດ້ຄິດອີ່ຫຍັງຫຼາຍດອກ ພຽງແຕ່ ຖ້າວ່າເຮົາມີນະ ມີຫຼາຍລົ້ນຟ້າແມ່ນກໍເຮົາບໍ່ມີການແບ່ງປັນ ບໍ່ມີການໃຫ້ ກະເອົາໄວ້ແຕ່ຕົວເອງ ຈັກມື້ໜຶ່ງເຮົາກະບໍ່ໄດ້ຢູ່ກັບໂລກໃບນີ້ໄປຕະຫຼອດປີຕະຫຼອດຊາດດອກພີ່ນ້ອງ. ຄອບຄົວເຮົາບໍ່ເດືອດຮ້ອນ ເຮົາກະຊ່ອຍຄົນອື່ນໄດ້ ເຮົາກະຊ່ອຍໄປ ດີແບ່ງປັນກັນ. ຄືບ່າວຕຽງມາປະເທດໄທນີ້ລະ ກະສ່ຳບ້ານອ້າຍເຮືອນນ້ອງເນາະ ຄືມານີ້ຮູ້ສຶກອົບອຸ່ນ ຮູ້ສຶກສະບາຍໃຈໃນການມາໄປຊີ້ ຢູ່ສະບາຍເລີຍນະ ຢູ່ແບບສະບາຍແຮງເນາະ. ມາກະມີຄົນຮັກຄົນແພງຫຼາຍຢູ່ໃນຊຸມຊົນນີ້ ໂດຍສະເພາະແມ່ນຕຳບົນໜອງເຮືອເນາະ ບ້ານໂນນພິລານີ້ ສ່ຳກັບມາບ້ານອ້າຍບ້ານນ້ອງແຫຼະຢູ່ພີ້ນະ. ອັນນີ້ກະຕ້ອງຂໍຂອບພະຄຸນເບິດທຸກຜູ້ທຸກຄົນທີ່ຕ້ອນຮັບ. ນີ້ກໍຍັງຊິໄປເຮືອນນັ້ນຢູ່ພີ່ນ້ອງ ເພິ່ນວ່າຕອນແລງໆ ດຽວມາເກັບພາບໃຫ້ແດ່ເດີ ກະຕຽມວ່າຊິໄປເກັບພາບໃຫ້ເພິ່ນຢູ່. ໂອ້ ເພິ່ນຈັດງານໃຫຍ່ຢູ່ເດ້. ຍາຍແດງໄປແລ້ວ. ຄັກພີ່ນ້ອງ ໃຊ້ຊີວິດແບບນີ້ສະຫງົບແຮງ. ສະຫງົບ ມີຄວາມສະຫງົບສຸກແຮງເນາະ. ສະຫງົບແລ້ວກໍໃຊ້ຊີວິດແບບລຽບງ່າຍ ງ່າຍໆ. ໂອ້ ລາວລຳມ່ວນແຮງ. ໂອ້ ລາວໄປຮອດພຸ້ນລະ. ບ່າວຕຽງກະບໍລິຈາກຊ່ອຍເພິ່ນໄປ 50 ບາດເນາະ ກໍຕາມກຳລັງສັດທາເຮົາ ມີໜ້ອຍໃຫ້ໜ້ອຍ. ເພາະວ່າເຖິງຈະໜ້ອຍ ແຕ່ຄັນຫຼາຍຄົນຊ່ອຍກັນມັນກໍເປັນຫຼາຍເນາະ. ກໍອີ່ດູສົງສານ ເຮົາຄິດໃສ່ຄົນທີ່ບໍ່ມີ ບໍ່ວ່າຈະຢູ່ປະເທດໃດ ບ້ານໃດ ເມືອງໃດ ຊ່ອຍໆກັນພີ່ນ້ອງ. ຄິດຊະວ່າເປັນເພື່ອນຮ່ວມໂລກນຳກັນ ພີ່ນ້ອງຄົນໄທແຮງຊ່ອຍພີ່ນ້ອງຄົນລາວເຮົານີ້ຫຼາຍແຮງເນາະ. ຊ່ອຍບໍ່ວ່າຈະເປັນອຸປະກອນກິລາ ອຸປະກອນການຮຽນ ຄົນທຸກຄົນຍາກມີກໍເຫັນຫຼາຍໆ ເພິ່ນກໍຊ່ອຍນ້ຳຈິດນ້ຳໃຈ. ຍັງຢູ່ໂນນພິລາພີ່ນ້ອງ ກໍຍັງອີກ ໜ້າຈະຍັງຢູ່ອີກຈັກມື້ໜຶ່ງສອງມື້ກໍກັບເນາະ. ຈຸດປະສົງໃນການມາໃນຄັ້ງນີ້ກໍມາຢ້ຽມຢາມຖາມຂ່າວພີ່ນ້ອງທາງພີ້ແດ່ ດົນແລ້ວບໍ່ໄດ້ມາ ກໍມາພີ່ນ້ອງ ໄປມາຫາສູ່ກັນ. ອີກຢ່າງກໍມີຮີດມີຄອງ ມີບຸນບ້ານອີ່ຫຍັງແດ່ ກໍມາເບິ່ງມາຊົມວັດທະນະທຳ ແລກປ່ຽນບົດຮຽນ ແລກປ່ຽນວັດທະນະທຳກັນວ່າທາງນີ້ເພິ່ນເຮັດຈັ່ງໃດເນາະ. ຢູ່ນີ້ເພິ່ນກໍຕຽມເຮັດບຸນບ້ານນີ້ເນາະ ເຮັດບຸນບ້ານ. ດຽວບ່າວຕຽງຕອນແລງໆ ດຽວບ່າວຕຽງຊິໄປເລາະເບິ່ງ ເລາະເບິ່ງເພິ່ນຕົບແຕ່ງບຸນບ້ານເພິ່ນ. ບ່າວຕ້ອມໄປຊ່ອຍງານພີ່ນ້ອງເອີຍ ຊ່ອຍງານຍາດເພິ່ນ ຢູ່ໝູ່ບ້ານນີ້ແຫຼະ. ມື້ນີ້ມື້ອື່ນກະຊິມີງານສອງງານ ກະຄືມີງານບຸນປະຈຳໝູ່ບ້ານເນາະ. ມີບຸນປະຈຳໝູ່ບ້ານ ແລ້ວກະຊິມີຍາດຂອງບ່າວຕ້ອມ ທີ່ເພິ່ນໄດ້ຮັບພະລາຊະທານຍົດເນາະ ແລ້ວເພິ່ນກໍມາສະເຫຼີມສະຫຼອງຢູ່ທີ່ບ້ານໂນນພິລາພີ້ ກໍຍົດຈາກນາຍຫຼວງເນາະ ກໍດີໃຈນຳເພິ່ນທີ່ມີບຸກຄົນທີ່ໄດ້ຮັບກຽດທີ່ສຳຄັນຂອງປະເທດຊາດແບບຊີ້ ກໍດີໃຈນຳເພິ່ນ. ມາເອົາແລ້ວບໍ່? ເອົາແລ້ວວະ? ໄປແລ້ວ. ນີ້ກໍຈະເປັນວັດໃຫຍ່ສົມຄວນຢູ່ໃດ໋ພີ່ນ້ອງ ຢູ່ອຳເພີໜອງເຮືອເນາະ. ອັນນີ້ກໍເປັນບ້ານໜອງເຮືອບໍ່ ຫຼືໂນນພິລານີ້ ເພາະວ່າມັນຕິດກັນ. ບ່າວຕຽງກໍຍັງແຍກບໍ່ອອກວ່າວັດນີ້ຕັ້ງບ້ານໃດແທ້. ນີ້ກໍໃຫ້ FC ຕຳບົນໜອງເຮືອກໍລອງຄອມເມັນເບິ່ງເນາະພີ່ນ້ອງ ຄອມເມັນຊ່ອຍບ່າວຕຽງແດ່. ໄປ ດຽວຍ່າງໄປເບິ່ງຈຸດທີ່ເພິ່ນເລີ່ມຈັດງານກ່ອນພີ່ນ້ອງ. ເພິ່ນເລີ່ມຈັດງານຢູ່ທາງໂຊນໝູ່ບ້ານເບື້ອງນັ້ນ. ໄປເບິ່ງເພິ່ນຈັດພິທີກ່ອນ. ເພິ່ນກຳລັງຈັດພິທີແບບບຸນບ້ານມື້ອື່ນຫັ້ນນະ. ມື້ນີ້ເພິ່ນກະຈັດຕົບແຕ່ງ. ແລ້ວເພິ່ນຕົບແຕ່ງຢູ່ຫ້ອງການປະຈຳໝູ່ບ້ານພີ່ນ້ອງ. ຄືທຸກເຮືອນນີ້ເນັ່ງສາຍສິນໄປໝົດເລີຍເນາະ. ບຸນບ້ານເພິ່ນນີ້ ເພິ່ນກໍຊິເນັ່ງສາຍສິນແຕ່ລະເຮືອນ ແຕ່ລະເຮືອນໄປ. ດຽວບ່າວຕຽງເຂົາກໍຊິຍ່າງໄປເບິ່ງວ່າເພິ່ນຕົບແຕ່ງຫຼາຍສ່ຳໃດເນາະ. ຫຼາຍໆເຮືອນທີ່ບ່າວຕຽງຄຳເຫັນ ຄືບໍ່ມີຄົນຢູ່ເລີຍກໍມີ. ບາງເຮືອນກໍມີຄົນເສຍຊີວິດຈົນແບບເບິດເລີຍ ບໍ່ມີຄົນຢູ່ເປັນ 20 ປີແລ້ວກໍມີເນາະ. ຄືເຮືອນພີ່ນ້ອງບ່າວຕ້ອມນີ້ ວ້າ ດຽວຜູ້ໃດກໍໄປເກາະຈອງໃສ່ຈຸດນັ້ນເນາະພີ່ນ້ອງ. ດຽວຍ່າງໄປເບິ່ງແປັບໜຶ່ງພີ່ນ້ອງ. ນີ້ຄືຊົນນະບົດຂອງປະເທດໄທເນາະ ແຕ່ວ່າການຈັດສັນ ການພັດທະນາກະຊິໄປໄກເຕີບໜຶ່ງ ໄປໄກຫຼາຍເຕີບແລ້ວເນາະ. ໂດຍສະເພາະແມ່ນບ້ານເຮືອນກໍມີແຕ່ເຮືອນຫຼັງໃຫຍ່ໆເນາະ. ເຮືອນຫຼັງນີ້ນີ້ບໍ່ມີຄົນຢູ່ມາ 20 ປີລະ ເພິ່ນເສຍຊີວິດເບິດແລ້ວກໍບໍ່ມີຄົນຢູ່. ດຽວເຮົາຍ່າງໄປເບິ່ງຈັກໜ້ອຍໜຶ່ງ. ຄັນຊົນນະບົດຢູ່ຫ່າງໄກເນາະ ກະເສັ້ນທາງນີ້ໝູ່ບ້ານເທຄອນກຣີດເບິດເລີຍ. ພີ່ນ້ອງຊາວໜອງເຮືອເພິ່ນກະເອີ້ນຈິບເບຍເລັກນ້ອຍ ນ້ຳມີຟອງ ພີ່ນ້ອງເອີຍ. ນີ້ເນາະ ເຮົາມາສັງເກດເບິ່ງຈຸດນີ້ນີ້ ຕາມທີ່ບ່າວຕຽງໄດ້ຍິນບ່າວຕ້ອມເລົ່າປັນຟັງ ກໍຄືຈຸດທີ່ເພິ່ນຂັງສິ່ງຊົ່ວຮ້າຍໄວ້ຫັ້ນແຫຼະ 10 ປາຍກວ່າວິນຍານເນາະ ທີ່ເພິ່ນເອົາມາຂັງໄວ້ຢູ່ຈຸດນີ້. ກໍຄືເສັ້ນສາຍສິນທຸກບ້ານ ກໍຊິມາລວມພັນກັນຢູ່ຈຸດດຽວນີ້ເນາະ. ຖ້າເປັນຢູ່ບ້ານບ່າວຕຽງນີ້ ຊິບໍ່ໄດ້ເຮັດທຸກປີເນາະ ແຕ່ວ່າດົນໆແລ້ວເພິ່ນກໍເຮັດສູດຊຳລະບ້ານແບບຊີ້ຫັ້ນນະ ກໍເປັນງານໃຫຍ່ ມາແລ້ວພີ່ນ້ອງ ຕົບແຕ່ງ ກຽມຈັດພິທີເປັນທີ່ຮຽບຮ້ອຍເນາະ. ແສງຕາເວັນກໍກຳລັງຕົກດິນ ພໍດີງາມເລີຍ. ໂອ້ ບັນຍາກາດບຸນບ້ານ. ເພິ່ນກໍນຸ່ງສິ້ນມາ. ໂອ້ ສິ້ນຮອດບ້ານເຮົາເລີຍພີ່ນ້ອງ. ເສື້ອເດີ ມັນເປັນອັນນັ້ນແຫຼະ ມັນເປັນໝາບ້ານນີ້. ມັນ ທີ່ເພິ່ນລຸ້ນເກົ່າໆນີ້ ເພິ່ນກະຍັງຮັກສາອະນຸລັກວັດທະນະທຳໄວ້ ສິ້ນ ຜ້າສິ້ນໄທ ຜ້າສິ້ນໄທ ຜ້າສິ້ນລາວກໍໃກ້ຄຽງກັນ. ສະບາຍດີຄຸນຍາຍ. ໂອ້ ກິນຢູ່ ແຕ່ວ່າມັນຫຼາຍແລ້ວ ກຳລັງຈັດງານ. ສະບາຍດີ. ໂອ້ ຖືວ່າສຳເລັດເນາະ. ແຖວລາວເຂົາຈັດຢ່າງນີ້ໄໝ? ກໍສ່ວນໃຫຍ່ຈະແບບວ່າເຮັດບຸນຊຳລະບ້ານຈັ່ງໄດ້ເຮັດ. ບໍ່? ຈັ່ງໄດ້ຈັດງານໄວ້ຊີ້. ໂອ້ ແຕ່ວ່າເປັນບຸນຈັດປະຈຳປີນີ້ບໍ່ຄ່ອຍເຫັນ ແຕ່ບາງບ້ານເຂົາເຈົ້າເຮັດຄືກັນ. ນ້ຳເຈົ້າຈອມຄືຫຍັງແດດດຳແທ້ນ້ຳ. ຍາຍ ອັນນີ້ຄືທຸກເຮືອນບໍ່ຍາຍ? ເອົາລົງມາທຸກບ້ານເລີຍບໍ່? ທຸກຄົນເລີຍ. ທຸກຄົນເລີຍເນາະ. ໂຕນີ້ເພິ່ນຈັດມາເຮັດຫຍັງນີ້ ລູກຫຼານບໍ່ຮູ້ອີ່ຫຼີ. ມາອັນສວດມົນ. ອໍ ທຳບຸນ ບຸນບ້ານ. ແລ້ວເຂົ້າເປືອກຕ່າງໆນີ້ ຂອງໃຜຂອງມັນ. ແລ້ວເສັດພິທີແລ້ວເດ? ເສັດພິທີແລ້ວ ເອົາກັບບ້ານຄືກັນ. ມົນແລ້ວກໍກັບ ເອົາກັບບ້ານ. ແລ້ວເຊົ້າກໍມາຕັກບາດ. ແຕ່ວ່າກໍຈຳຂອງໃຜຂອງລາວຢູ່ເນາະ ມີນຳເບີຢູ່. ທຳຢ່າງໄວ້ ພິກທ່ຽງກໍ ຄືເຮືອນໜຶ່ງເນາະ ແລະອັນໜຶ່ງ. ເອົາ ພີ່ນ້ອງ ເປັນງານບຸນປະຈຳປີຂອງໝູ່ບ້ານ. ຕີຂອງດັງຢູ່. ໂອ້ ເຮັດທຸກປີເລີຍເນາະພໍ່? ເອີ ທຸກປີເລີຍເນາະ. ເຮັດທຸກປີ. ວັນນີ້ແຫຼະນີ້ ວັນ 9 ຄ່ຳນີ້ແຫຼະ. ທຸກປີເລີຍ. 9 ຄ່ຳຂອງທຸກໆປີຈະມີບຸນບ້ານ. ປີນີ້ມີຫຍັງພິເສດບໍ່? ຮະ? ມີໄດ້ຈ້າງໝໍລຳ ຈ້າງຫຍັງມາບໍ່? ບໍ່ມີດອກ. ບໍ່ມີເນາະ. ເອົາພະສວດມົນຊື່ໆ. ອໍ ມີແຕ່ສວດມົນ ແລ້ວກໍໃສ່ບາດ. ໃສ່ບາດ. ຄືຕອນແລງໆມາແລ້ວເພິ່ນຈະສວດມົນ ພີ່ນ້ອງເອີຍ ເພິ່ນກໍນິມົນພະມາ. ໄປວັດລຸງ. ແຖວບ້ານມີພະເໝືອນກັນບໍ່? ມີບາງບ່ອນ. ບໍ່? ແຕ່ບ່ອນທີ່ລູກຢູ່ຫັ້ນ ເພິ່ນຈະເຮັດແບບບຸນຊຳລະບ້ານ ເຮັດເທື່ອໜຶ່ງ ຈັ່ງຊີ້ນະ ບາງເທື່ອກໍ 3 ປີ 5 ປີ ຈັ່ງຊີ້ນະ ຈັ່ງໄດ້ເຮັດເທື່ອໜຶ່ງ. ມັນຂຶ້ນກັບເສດຖະກິດຂອງຊາວບ້ານນຳ. ບໍ່? ຖ້າຊາວບ້ານແບບຢູ່ ເອີ້ນວ່າມີສິ່ງທີ່ມາລົບກວນບ້ານຫຼາຍ ກໍຊາວບ້ານໂຮມໃຈໂຮມແຮງກັນ ນິມົນພະມາກໍເຮັດຊຳລະ ສູດຊຳລະບ້ານ. ອັນນີ້ຄືເຮັດປະຈຳປີເນາະ? ປະຈຳປີ. ທຸກປີເລີຍ. ທຸກປີເລີຍ. ເອົາໄປໃສ ເອົາໄປໃສນະ? ໂດຍ ຖ່າຍແລ້ວຂອງເຈົ້າຕີຂອງ. ເຂົາຖ່າຍແລ້ວຕິ? ເອີ ຖ່າຍແລ້ວ ແຕ່ວ່າເສຍແຕ່ຫົວໂລ້ນ. ໄດ້ ໄດ້ຢູ່. ຊິກໄມ້ ຈານຊິກໄມ້ ບໍ່ໄດ້ຫົວໂລ້ນວ່າຈະໄດ້. ມີຫຍັງກໍພໍ່ ເວົ້າໃໝ່ດູ ຕິດຕໍ່ຜູ້ສາວທາງລາວໃຫ້ແດ່. ວ່າຫຍັງ ຫຍັງກໍລະ ອີ່ພໍ່ເວົ້າຫຍັງຫວ່າງໜຶ່ງໄງ? ເຂົາວ່າຊິຕິດຜູ້ຕໍ່ ໂອ້ ເຈົ້າວ່າໃຫ້ເຂົາຕິດຕໍ່ຜູ້ສາວລາວ. ໄອ້ພໍ່ວ່າເນາະ ພໍ່ກໍໂສດມານານແລ້ວ ວ່າຢາກໃຫ້ຕິດຕໍ່ສາວລາວໃຫ້ ຈະພໍໄດ້ໄໝ? ນີ້ຄົນນີ້ເປັນຮອງນາຍົກ ໄອ້ ເປັນປະທານ ໂດຍ ເປັນປະທານໃຫ້ນີ້. ໂດຍ ເອີ ມັນຈະມີບໍ່ນາຍ? ໂອ້ຍ ມັນກໍມີແຫຼະເນາະ ແຕ່ວ່າພໍ່ຈະເອົາມາຄົນມາທຳນາດ້ວຍ. ອໍ ພໍ່ມີນາ ທຳພາທຳນາກິນ. ເອີ ຫາຄົນເຮັດນາເປັນເນາະພໍ່ເນາະ. ເອີ ຫາຄົນທຳນາ ຢ່າຫາຄົນດ່າຜົວເກັ່ງໆ ຢ່າມາເດີນະ. ແນ່ ໂອ້ ສະຫຼອງ ດ່າຜົວເກັ່ງ ໄອ້ໄມ່ເອົາລະ ພໍ່ໃຫຍ່ນັ້ນ ແກໄມ່ເອົາເລີຍ. ເມື່ອຍຟັງມາແລ້ວເນາະ. ແນ່ ກໍແມ່ນວ່າເນາະ. ເອີ ເຖົ້າມາແລ້ວໃຊ່ໄໝ ເຂົາດ່າແນ່. ເວົ້ານົວຫົວມ່ວນເນາະ ພີ່ນ້ອງເອີຍ. ຫາຄົນເດີນາຍ ຫາຄົນໄອ້ ໜ້າຕາກໍພໍດູໄດ້ເດີ. ຄົນເຕ້ຍກໍໄມ່ເອົາເດ້ ຄົນເຕ້ຍ ຄົນກະຈອນ. ເອົາຈັກປີ? ເອົາຄົນສີຂາວໆແດ່ແມ່ ນອນດອງ. ເອົາຄົນຈັກປີ? ໂອ້ ເອົາຄົນຈັກປີ? 60 ຂຶ້ນ. ແນ່ ລອງ ຜົມໄມ່ກ່າວເລີຍ ຜົມຍັງໄມ່ກ່າວ ລອງຕັດສິນກ່ອນ ອະໄລ ຜູ້ສູງອາຍຸເນາະ. ໄອ້ ຜົມຍັງໄມ່ຕັດສິນ ທ່ານລອງຕັດສິນໄປກ່ອນ ຜົມຍັງໄມ່ອານາຍ ໄມ່ເອົາເດີ ຕັດສິນແລ້ວ. ເອົາ 60 ຂຶ້ນແລ້ວ. ບໍ່ ບໍ່ ບໍ່. ເອົາມາດູແລກັນຕິນະ. ຈັກໃຜດູແລໃຜແລ້ວ 60 ຂຶ້ນແລ້ວ. ໄອ້ 60 ໄອ້ພໍ່ໃຫຍ່ກໍສັກກະເທົາ ເຂົາກໍສັກກະເທົາ ໃຜຈະດູໃຜ? ໄມ່ເອົາດອກ ນາຍທະບຽນ ທ່ານລອງພູດ ໄອ້ ເອົາອະໄລສູງເກີນ ອັນນາຍ. ເອົາເມຍ ເມຍບໍ່ໄດ້ເຈົ້າເລີຍ ໄຖນາມາລົງເລີຍ. ໂອ້ ບອກຄົນລາວ ໄອ້ນາຍວ່າໄມ່ມີດ່າ. ໂອ້ຍ ກໍດ່າເປັນເບິດຄືກັນນັ້ນແຫຼະ. ໂອ້ ໂອ້ຍ ຄັນໄຖນາໄປກໍຕາຫູໜວກເລີຍ ດ່າກໍບໍ່ ດ່າເປັນເບິດ ຄົນລາວດ່າເປັນຄືກັນ. ໂອ້ຍ ໄຖນາມາລົງກໍໄປເຮັດບັນນີ້ ໄອ້ໝວກ. ກັນດອງທາງນີ້ດອກ. ເພິ່ນແຮງຂຶ້ນແລ້ວເນາະ. ນີ້ຮ້ອງເກືອບບໍ່ດັງແລ້ວລະເອີຍ. ຍັງດັງຢູ່ ຍັງດັງຢູ່. ເອົາໃຫ້ລາວ. ອ່ະ ມາເບິ່ງຊອຍໝູ່ບ້ານ ກະເພິ່ນກະຖືວ່າພັດທະນາຫຼາຍເລີຍເນາະ. ເຮືອນແຕ່ລະເຮືອນນີ້ ຢູ່ທາງນີ້ນີ້ ຊິປຸກເຮືອນເປັນສອງຊັ້ນ ແລ້ວກະຊັ້ນເທິງເປັນຊັ້ນໄມ້ຈົນເບິດ ຊັ້ນເທິງເປັນຊັ້ນໄມ້ຈົນເບິດເລີຍເນາະ. ກະລັກສະນະເຜົ່າພັນລາວເນາະ ຄົນລາວຫັ້ນລະພີ່ນ້ອງ ເຜົ່າພັນເນາະ ຄືລາວນີ້ມັນຈະຢູ່ຫຼາຍບ່ອນຢູ່ແລ້ວເນາະ ເຜົ່າພັນລາວນີ້ຊິຢູ່ຫຼາຍບ່ອນຫຼາຍທີ່ເນາະ ຫຼາຍບ່ອນຫຼາຍທີ່ ແລ້ວກະຢູ່ອາເມລິກາ ຢູ່ໃສກໍມີນະ ຄົນເວົ້າພາສາລາວ ເຜົ່າພັນລາວເນາະ ຊິປະມານນີ້. ບ້ານນີ້ນີ້ເປັນບ້ານທີ່ ຄັນຊິວ່າໜ້ອຍໜຶ່ງນີ້ ເປັນບ້ານທີ່ອາຖັນ ເປັນບ້ານທີ່ລີ້ລັບຫຼາຍເນາະ ໂດຍສະເພາະແມ່ນຢູ່ຖິ່ນສຸລິນ ທີ່ຫຼາຍໆຄົນ ຫຼາຍໆບ່ອນກະກ່າວຂານກັນຫຼາຍເນາະ ແຕ່ບ່າວຕຽງຄຳມາສຳຜັດ ມາຢູ່ ມາໃຊ້ຊີວິດຢູ່ກັບເພິ່ນ ເພິ່ນກະທຳມະດາເນາະ ກະນິໄສໃຈຄໍ ຫຼືວ່າຂະໜົບທຳນຽມເນາະ ກະເຮົາຢູ່ງ່າຍຢູ່ໄດ້ ຢູ່ງ່າຍຢູ່ ກະຄ້າຍໆກັບຄືຢູ່ບ້ານເຮົາຫັ້ນແຫຼະພີ່ນ້ອງ. ຄືບ່າວຕຽງຄຳມາຢູ່ນີ້ນີ້ 5-6 ມື້ກະທຳມະດາຫັ້ນນະ ແຕ່ວ່າຖ້າໃຫ້ຢູ່ເລີຍ ຫຼືຢູ່ນີ້ແທ້ໆ ຖ້າ ອັນນີ້ເວົ້າຕາມຄວາມຮູ້ສຶກເນາະ ກະຢູ່ໄດ້ ມັນຄ້າຍໆກັບບ້ານເມືອງເຮົາທັງນັ້ນ ແຕ່ມັນກະຊິມີສິ່ງທີ່ອຳນວຍຄວາມສະດວກຫຼາຍກວ່າ. ແຕ່ຖ້າທຽບໃສ່ກັບບ້ານທີ່ບ່າວຕຽງຄຳຢູ່ກະໃກ້ຄຽງກັນ ສະດວກສະບາຍໃກ້ຄຽງກັນ. ຖ້າບ້ານເຮົາທຸກບ້ານຢູ່ຕາມຊົນນະບົດ ໄດ້ມີເສັ້ນທາງແບບລາດຢາງ ຫຼືເທຄອນກຣີດ ຫຼືບໍ່ເຖິງຂັ້ນລາດຢາງ ກະໃຫ້ມີທາງແດງໄປຮອດໝົດທຸກບ້ານທຸກບ່ອນນີ້ກະດີໃຈລະເນາະພີ່ນ້ອງ. ເພາະວ່າສິ່ງທີ່ສຳຄັນທີ່ສຸດກໍຄືຖະໜົນຫົນທາງໄປມາຫາສູ່ກັນ. ຢູ່ບ້ານເຮົາກໍຍັງຫຼາຍໆບ່ອນຫຼາຍໆທີ່ ທີ່ຍັງລໍການພັດທະນາ. ຖ້າໄດ້ເສັ້ນທາງກໍຖືວ່າການພັດທະນາອື່ນໆມັນກໍຊິຕາມມາເນາະພີ່ນ້ອງ. ບັດອັນຕະລາຍທັງປວງຈົ່ງພິນາດຫາຍໄປ. ປະລິດຕະວາລະເມຕັງ ສະເມຕາ ປະທັນຕັງ ກາເມຈະ ຮູເປ ກິລິສິຂະຣະທະເທ ຈັນທະລິເທ ວິມາເນ ທີເປ ລັດເທ ຈະ ກາເມ ຕະລຸວະນະກະຫະເນ ເຂວັດຖຸມິເກ ຕຸ ທຳມະສະວະນະກາໂລ ອະຍັງ ພະທັນຕາ ທຳມະສະວະນະກາໂລ ອະຍັງ ພະທັນ